အာရက္ခတပ်တော် သိမ်းပိုက်ထားတဲ့ ရခိုင်ပြည် အနောက်ဘက်နယ်စပ်မြို့ မောင်တောမှာ စစ်ကောင်စီရဲ့ ခရိုင်နဲ့ မြို့နယ်ကောင်စီဝင် နှစ်ယောက်ရဲ့ နေအိမ်တွေကို အာရက္ခတပ်တော် AA က ထပ်မံ ချိပ်ပိတ်လိုက်တယ်လို့ သိရပါတယ်။ ချိပ်ပိတ်ခံလိုက်ရတဲ့ နေအိမ်တွေကတော့ စစ်ကောင်စီ မောင်တောခရိုင်ကောင်စီဝင် ဦးအောင်မြင့်သိန်းနဲ့ မြို့နယ်ကောင်စီဝင် ဦးခင်မောင်တို့ရဲ့ နေအိမ်တွေ ဖြစ်ကြတယ်လို့ ဆိုပါတယ်။ သူတို့နှစ်ယောက်က စစ်အာဏာသိမ်းပြီး စစ်ကောင်စီဖွဲ့စည်းတဲ့အခါ မြို့နယ်နဲ့ ခရိုင်မှာ အရပ်သားကောင်စီဝင်တွေအဖြစ် တာဝန်ထမ်းဆောင်ခဲ့ကြပြီး စစ်ကောင်စီက သူတို့ခိုင်းသမျှ ခေါင်းညိတ်နိုင်တဲ့ ခရိုနီတွေကို သူတို့ဘာသာ ရွေးချယ်ပြီး တာဝန်ပေးခဲ့ကြတာလို့ မောင်တောမြို့လူကြီးတစ်ယောက်က ပြောပါတယ်။ စစ်ကောင်စီရဲ့ ခရိုင်ကောင်စီဝင် ဦးအောင်မြင့်သိန်းနဲ့ ညီအစ်ကိုတွေ ပိုင်ဆိုင်တဲ့ မြင့် Brother ကုမ္ပဏီရဲ့ သစ်စက်၊ သစ်မျိုးစုံ၊ စိုက်ခင်း၊ နေအိမ်၊ ကညင်နန်းက နေအိမ်နဲ့ ပိုင်ဆိုင်တဲ့ အဆောက်အအုံတွေ အားလုံးကို AA က ဧပြီလဆန်းပိုင်းကနေစပြီး ချိပ်ပိတ်လိုက်တယ်လို့ သိရပါတယ်။ ဒါ့အပြင် မြို့နယ်ကောင်စီဝင် ဦးခင်မောင်ရဲ့ ဗဟိုကျောင်းရှေ့က နေအိမ်ကိုလည်း ဧပြီလလယ်ပိုင်းမှာ ချိပ်ပိတ်လိုက်ပြီလို့ ဒေသခံတွေဆီကနေ သိရပါတယ်။ လက်ရှိ မောင်တောမြို့က စစ်ကောင်စီရုံးအားလုံးအပါအဝင် AA ချိပ်ပိတ်သိမ်းဆည်းထားတဲ့ ရခိုင်နဲ့ မွတ်စလင် နေအိမ်ခြံမြေ 100 လောက်အထိ ရှိလာနေပြီလို့ မြို့ခံတွေဆီကနေ သိရပါတယ်။